One, two, three. ད་ཡི་ཀ་རི་དྭགས་ཞིག་འདུག་ཡ་ལེ། ཤུ་ཤུ་ཤུ། ཡ་སོང་ནོར་དེ་ཧན། ཀམ་ཟེར་ནོར་དེ་ཀམ་ཟེར། ད་མ་མི་ལ་གཏོང་དུས་ཉན་མ་ནོག་པ་མ་མི་ལ་གཏོང་། ཁོ་རང་ཁུར་དེ། ཡ་ཡོང་ད་ཡོང་། ལྟོས་སོང་། གསུམ། རི་དྭགས་སང་གསུམ་འདུག་ཨ་ནི་ཡང་ཨི་ཟུག་ཞིག་ཁོ་རེ་ལ་ཧྲི། ཡུ་དེ་ཞག་ཉལ་ཏན་ཀ་ནེ་ཇ་ག་མ་ནོག་ཡ་ལེ། ཡུ་ཡོག་ཡ་ནོག་ཡང་གྱེན་ལ། དེ་རིང་ངི་ཀ་ལེབ་ཏེ་འདུག་ལེ་མ་གར་གྱེན་ལ། ཨིན་ནོ་ཡི་ཅིག་ཅིག་ཁོ་རེ་ཟེར་མི་རེ་ལེ། ཁོ་ཝེལ་ཀམ་ཅོ་ཡོང་སྟེ་མ་ནེ་ཡུ་ཧ་མེ་ཤ་ཡོང་མ་གར་ཨ་གྱེན་ནེ་རིག་ག་ཡོང་། དེ་ཞག་བི་ཌིའོ་ག་ཉལ་ཏན་ཏེ། ད་ཀ་ཁོ་རེ་འདོན་ནོར་དེ་འོ་ད་ལྟོས་སང་། འོ་ད། ལའུ་དོམ། ཤིང་ཤིང་ཤིང་། ཤིང་ཤིང་། ཡ་ལའུ་དོམ་ལའུ་དོམ། ལའུ་དོམ་ལའུ་དོམ། གུཌ། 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 མ་མ་ཡོང་ཟེར། ཨོ། གུཌ། ཉན་ན་ལ་ནོར་དེ་ཉན་ན་ལ། ཉན་གུཌ། ཁུ་ར། ནོ། འགྲོ་ལེ་ད། ད་ཀ་ཁོ་རེ་འདོན་ནོར་དེ་འོ་ད་ལྟོས་སང་། འོ་ད། ལའུ་དོམ། ཤིང་ཤིང་ཤིང་། ཤིང་ཤིང་། ཡ་ལའུ་དོམ་ལའུ་དོམ། ལའུ་དོམ་ལའུ་དོམ། གུཌ། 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 མ་མ་ཡོང་ཟེར། ཨོ། གུཌ། ཉན་ན་ལ་ནོར་དེ་ཉན་ན་ལ། ཉན་གུཌ། ཁུ་ར། ནོ། འགྲོ་ལེ་ད། ཡི་ཟེར། ང་ལ་ནོར་དེ། ང་ལ། ཐེང་ཀྱུ། ནོར་དེ། ནོར་དེ་ཟ་མེ། སུ་ཅང་། ཅད་ཟེར། ནོར་དེ་ཅད་ཟེར། གུཌ། གུཌ་ཅི་སང་ག་རེ་གུཌ་ཅི་སང་། གུཌ་ཅི་སང་གུཌ། གུཌ་ཅི་སང་། ནོར་དེ། ཧའི་ཟེར་ཧའི་ཟེར། ད་འགྲོ་ལེ་ད་ཁུར། འགྲོ་ལེ་ད་ཁུར། འགྲོ་ལེ་ད། འགྲོ་ལེ་ད་འོ་ད་རུང་འགྲོ་ལེ་ལོ་ཡ་ལེ་ཁོ། ནོ་ནོ་ནོ། ཨ་ཅོ་ཡོང་ཙང་ཨ་ཅོ་ཡོང་ཙང་། གུཌ་ནོར་དེ་དྲག་པོ་འདུག་ག་ད་རུང་འགྲོ་འདུག་ཨ་ཙི། ཡང་འོ་དེ་ག་ནི་ཀུ་ལེ། འོ་དེ་ག་ནི་སོང་སོང་ཁ་ཐོག་སོང་ཁ་ཐོག་སོང་ཨི་ནི་ཁ་ཐོག་སོང་ཨི་ནི་ཁ་ཐོག་སོང་ཨི་ནི། ཨི་ནི་སོང་ཨི་ནི། ཨི་ནི་ཆེ་ད། ཝ། ཤིང་ཤིང་ཀུ་ལེ། ཤིང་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 དེ་ག་ནི་ཁྱེར་ནི། གུཌ། ཡོང་ཨི་ག་ནི། ཡོང་ཀུ་ལེ་ཡོང་། ཨི་ནི་ཡོང་ཨི་ནི་ཡོང་དེ་ནི་ཁྱེར་ནོ་ཨི་ནི་ཡོང་ཨི་ནི། ཨོ་ཝ། ཅི་རེ་ཟེར་ནོར་དེ། འགྲུལ། གུཌ་གུཌ་ཀུ་ལེ་ཀུ་ལེ་ཀུ་ལེ། ཀུ་ལེ་བང་བཏང་ན་རྒྱལ་ནོ་ནོར་དེ། གུཌ་གུཌ་གུཌ། ལའུ་ཐོམ། གུཌ། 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 ལེབ་ཀྱི་དེ་ཀུ་ལེ་སོང་། ཀུ་ལེ་སོང་ཀུ་ལེ་སོང་ཀུ་ལེ་སོང་། ཨ་ཀ་ལའུ་ཐོམ་སོང་ཀོ་ལའུ་ཐོམ། ཝའོ། གུཌ་ནོར་དེ་ཉན་ན་ལེ། ཉན་ན་ལེ། ཡང་ལའུ་ཐོམ་མི། དེ་ཞག་ང་འདུག་མཁན་པོ་ཡོད་ནོ་ཨི་ཀ། དེ་ཞག་ང་ཡོང་ཟ་ནི། ཨི་ཁ་ཐོག་པོ་དེ་ཞག་ང་འདུག་སྤིན་ཡ་ལེ། དེ་ནས་ཨ་གྱེན་ལ་སོང་མ་ན་རེ་གྱེན་ཚུགས་པ་ཤན་ལྟ་མ་ནི་མ་མཐོང་། ང་ལ་ནོར་དེ། ང་ལ། ལྕར་རྒྱལ་ད་གོ། ང་ལ་ཙ། ཅི་བཏང་ལེ། ང་ལ་ཙ་ནོར་དེ། འགྲུལ་ལེ་ད་འགྲུལ་ཅུག་ཅུག་དེ་འགྲུལ་ལེ་ལོན། འགྲུལ་འགྲུལ་དེ་ནི་ང་ལ་མ་ང་ལ་འགྲུལ། ང་ལ་མ་ང་ལ་འགྲུལ། བང་མ་བཏང་བང་བཏང་ན་ང་ལ་ནོག་དེ་ནི། གུཌ་མ་མ་ཡོག། ཡོང་ནོ་རེ། ཡ་ཡོང་ཐེང་། ད་ང་ཞ་ཨིན་ན་ཡི་ཡོག་ཁོ་རང་ཅབ་ལེབ་ཡ་ལེ། ཡུ་ཁ་ཐོག་ཏུ་ཁར་བོ་ནོག་པ་ལེ། ཡི་ག་ནི་ཙ་པིག་གྱེན་ལ་ཞི་ཁ་ཐོག་ཆ་གོ་ས་ནོག་ལོ་ཡ་ལེ། ཡང་ང་ཏི་མེ་ཏ་ནེ་ཡང་ཤིང་ཁྱོང་ངེ་ནོར་དེ་ཤིང་ཁྱོང་ངེ། བ་ཏི་ཉུང་ཅི་མ་མ་ཏང་། ནོར་ཏེ། ཅི་ཐུང་ཇུས་ཐུང་ལེ། ཡི་ཤིང་མོ་ནི་ཅབ་ང་ཞེ་ཕེ་བོར་ཁན་ཙོགས་འདུག་ཡ་ལེ་ཡི་ག། དེ་ཆུ་འཕེལ་ད་ནི་ཅབ་རྒྱབ་སེ་ན་ཡི་ཤིང་ཨ་ལྕང་མ་ཚང་མ་ཆག་སྟེ། ཡི་ཀྲུང་ལ་རྒྱབ་སེ་བོར་ནོག་པ་ཡ་ལེ། ལྟོས་སང་ཙམ་དགོས་ན་ལྟོས་ཡང་སྐམ་པོ་རྐྱང་འདུག་ལེ། དེར་དེར། ནོར་དེ་འོན་ལ་ར་མ་མཐོང་ཨང་མ་མཐོང་ཀྱང་ར་མ་ཅི། ད་ཇ་ནང་མེ་གི་འཐུང་ཟེར་ན་ང་ཇ་ཁ་ཏོ་ཆ་ཅན་ཡ་ལེ་ཨི་ཟོ་ཡ་ཅི་ལོ། ཨི་རི་ཁ་ཏོ་བན་ཅིག་འགྲུལ་ཏེ་ནང་གོ་མ་སི་ཊར་ཊིང་པོ་མ་མང་པོ་གོ་ར་མེད་ཡ་ལེ། རྒྱན་ཚུགས་པ་ཆ་ན་ནི་མ་ཐག་རིང་ཡོད་ཡ་ལེ། ཁོ་ལག་གི་ནས། གུཌ། ཁྱི་ཤ་ཟུ་སུན། ཡ་ད་ཁོལ་འདུག་གི། ཨ་ཅོ་ཏོང་ཨ་ཅོ་ཏོང་ཨ་ཅོ་ཏོང་། ཨ་ཅོ་ཏང་ལ་ཨ་ཅོ། ཆང་། ཏོང་ཉོན་ཅི་ཏོང་ཨ་ཅོ་ཉོན་ཅི་ཏོང་གུཌ། ཡ་འགྲོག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 ་ཨ་ཅོ་དོན་ཟེར་དོན་ཟེར། ཡ་ཧབ་བོའིལ་སོང་སྟོག་ཡ་ལེ། ཧབ་བོའིལ་བོ་དྲན་དྲག་རང་སོང་སྟོག། གུཌ། ཁུ་ལེ། གུཌ། ཨི་ནེ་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 ཏེ་ནེ་མ་ནེ་ཨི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 ་ནེ། གུཌ། ཁུ་ལེ་ཁུ་ལེ། ཉན་ཅེ་ར། ཉན་ཅེ་ར་ནོར་ཏེ། ར་འོ་གུཌ། མ་མ་ཀམ་ཟེར། ཧ་ཅི་ནོག་ཡུ། ཧ། ཕྱག་འཚལ་ཟེར། དེ་མགོ་ཕོག་ནས་ཉ་བ་ཉ། བ་བ་ད། ཀ་རེ། ཡ་གུ་ཐུང་སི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 ། ཡ་ཧེབ་ཟེར། ཧེབ། ཧེབ་ཀོ་ལ་ཧེབ། ཤིན་ཤིན། ད་བུ་དེ་ནས། ཧེབ། ཤིན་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 ཤིན། ཧེབ། མི་ཉུང་ངི། ཉན་ཅེ་ར། ཉན་ཅེ་ར་ནོར་ཏེ། ཧེབ་ཧེབ། གུཌ་གུཌ། ཉན་ཅེ་ར། ཧེབ། ཨ་ལེའུ་ཏོང་ཨ་ཀ་ལེའུ་ཏོང་ལེའུ་ཨ། གུཌ་གུཌ། ཏེར་ཏེར་ཏེར། གུཌ། གུཌ་བོའི། ཏེ་ཀ་མ་ཆ་ད་ཏེ་ཀ་ལེའུ་མ་ཏང་ཡིན། ཤི་ཤི་ཨི་ཀ་ཨི་ཀ། ཏེར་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 ཏེར། ཨ་ཙི་ཨ་ཙི། ཤི་ཤི། ཡེས་ཟེར། ཡེས་ཟེར་ཡེས། ཡེས་ཟེར་ད། ཨི་ཀ་ནི་མང་པོ་མེད་པ་རེ་ཀ་ནི་རིས། ཁ་ར་ནི་མཐོང་ལ། ཨིན་ནོ། གུཌ་ནོར་ཏེ་གུཌ། གུཌ། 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 མ་མ་ཀམ་ཟང་། གུཌ། ལེཊས་གོ་ཟེར། འོ་མི་མི། ཧ། ཝ། ཨ་ལ་ན། ངལ་ཙ། ཧ། ཤིང་ཤིང་ཙ་པིག་རེས། ལྟོས་སང་ནོར་ཏེ། Come on. Mama, come on. ཨེ་ནོར་ཏེ། ད་བར་མ་ནོག་ཨ་ཙི་ཅང་། ཡ་ལེབ་ཀྱི་འདུག་གི། དེ་ནི་ཁར། དེ་ཀ་ནི་ཕར་ལ་ཤུ་རུ་ནོ། དེ། ད་ལེབ་ཀྱི་འདུག། ནོར་ཏེ། གུཌ་ནོར་ཏེ་ཆ་ཚར་ལེ། གུཌ། གུཌ་བོའི། གུཌ། ཨེ་གུ་ཐམ་ས། ཧ། ཡ། ཡ། ད་དེ་ཀ་ནི་ཕར་ལ་ཤུ་རུ་ནོ་ཁར་བོ། ཆ་ན་ད་ཏུ་རུང་ཕ་ལན་ཞུ་ཆ། ཁ་མ་ཡིན་ནོ། ཡིན་ན། སི་ཁམ་པ་ཡིན། ཁ་མ་ཡིན་ན། ཨོ་ཏོ་ཏོ་ཏོ། ཨ་ཙི། ཉན་ཆེ་ར་ལོགས་སུ་ཆེ་རེ། ནོར་དེ་ཁམ་པ་ལོགས་སུ་ཆེ་རེ། ཆ་མེད་རེ། ཉན་ཆེ་ར། རོག་ག་ཡུལ་ནོག་ཡ་ལེ་མཁར་པོ། ཉེ་ཞ་གཟིགས་ན། འདི་ཚང་མ་ཞིག་ཏུ་འདུག་ཨ་ལེ། ཡ་ལེ། ཚང་མ་འོ་ཅབ་ཅབ་པུ་ར་དོ། ཨའོ། ཅི་ཡོད་ར། ད་མ། ཟུན་མ་དང་། ད་མང་ཟེར་མ་ཟེར། ཝེ་སེ་ཚོར་ཚོར་ར་ནོ། ཚོར་ར། ཨོ་ནི་ཨ་ད་ན་ཡོག་པ་འདུག་སྟེ་ཡོད་དེ་དེ་ཅན་ན་ནོར་དེ་ཀུ་ཅོ་དང་ར། ད་མན་དང་ཀ་ནི་རག་ལོ་རེ། ད་མན་དང་ཀ་ནི་སོ་ལ་ད་མ་ཚོར་ཡ་ལེ་མ་ག་ཨིན་ན། རྒྱབ་ཀོ་ན་ཨ་ནི་རིག་ལོ་རེ། དེ་ཡང་ང་ཆོ་རིག་ཡོད་དེ་ལེ་དེ་ན་ང་ད། ཅི་ལོ་བ་ལུང་པ་ལོ་ཅི་གཏོང་རེ་ང་ལ། དག་སང་ཡ་ལེ་མི་དགེ་བ་ཅོ་ཁན་ཟུག་མི། མཁས་པ་དྲང་པོ་དེ་ཟུག་རེ་ཡ་ཚོར་ནོག་ཟེར་འདུག་ཡ་ལེ། ང་ད་ཆོས་བོ་ཅོ་ཁན་དེ་ཟུག་གུ་ཟུག་ང་ལ་སི་ཊོ་རི་ཡང་མང་པོ་ཨི་ཟུག་རྒྱ་གར་པ་ཡོང་ཁན་དེ་ཟུག་རེ་ཡ་ཅི་གཏོང་རིག་མཐོང་ཁན་དེ་ནི་ང་ཏང་ར་མི་རིག་ག་ཅི་གཏོང་འུར་ཁན་རིག་མི་འདྲ་མི་འདྲ་མཐོང་ཁན་སི་ཊོ་རི་ང་རང་མང་པོ་ག་ནི་ཤད་ཚོར་ཤེས་ཟེར་ཡ་ལེ། པ་ཟངས་དཀར་པ་རེད། ཡ་ལེ་ཚང་མ་ཞིག་ཚང་མ་པུ་ར་ཁ་ར་ད་དེ་ཁོ་ཆ་ན་ད་སི་པ་ང་འདི་ཚང་མ་ནང་ནང་འདི་མཁར་མ་ཆེན་མོ། ང་ཉེ་ཞ་གཟིགས་ན་ནི་སྟིང་ནེ་ང་ནེ་ན་ཡོང་ལོན་ཟེར་ར་ལ་ལེ། ཡོ་ཐིལ་ལ་ཁྱེར་ད་ཐུག་པ་ལེ་ཡང་ཉེ་ཞ་ཟེར་བེར་ཅི་གཏོང་གཟིགས་ན་ནི། སྟིང་ནེ་ང་ལོན་ཟེར་ར་ལ་ཡ་ལེ། སྟིང་མེ་ཡང་རྩ་ལ་ཡོང་དག་ས་ནོར་དེ་མང་པོ་ཀུ་ཅོ་བཏང་རག་འདུག་ཡ་ལེ་མཁར་མ་ནི། ཨི་ཀ་ནི། ཨི་ཚང་མ་ཞིག་སི་འདུག་ཡ་ལེ། ཨི་ནེ་ཕར་ལ་ཤུ་རུ་ནོག་ཡ་ལེ་མཁར། ཨི་ནེ་བཏང་སྟེ་ཨི་ཚང་མ་པུ་ར་ཞིག་སྟེ། ཨི་ཁ་ཐོག་ཞིག་སི་ན་ཀ་རེ། ཞིག་ན་ནི་ཀ་པ་ཤུག་ཨོ། ཨི་ཀ་ནི། ཡོང་སྤེན་ཡ་ལེ། ཨི་ཚང་མ་པུ་ར་ཨིན་ནོག་ཡ་ལེ་མཁར། ཞིག་སྟེ། འདུག་ག་ལེ་ཚང་མ། ཡ་ལེ། སྟང་ལ་མཁར། ཟེར་ནོག་ཡ་ལེ། མེན་ཁོ་རང་ལ་སི་ཊར་ཊིང་པོ་ཁོ་རང་ཨ་ནི་ནོག་ཡ་ལེ་ལྟོས་སང་ཟིག་ཨའོ་མ་ཆེན་མོ་ཡོད་ཡ་ལེ། ད་དེ་རིང་ད་ཀ་ལེབ་ཆ་མི་རག་ལེ། ཨ་ནི་བཏང་སྟེ། ཨ་ནི་བཏང་སྟེ་ཨ་ནི་བཏང་སྟེ་ཨ་ནི། ཨ་ཚུགས། ཅང་། ནོ་ནོ། བི་ཌི་ཡོ་ཁ་ཅིག་ཅོས་སེ་ཁྱོང་ཨེ། བི་ཌི་ཡོ་ཡ་ཡུ་ཊུབ་བེ་བཏང་ཅེས་སི་ཕི་ཡ་ཀེམ་ར་ནག་ཨི་ཟུ་བོར་ཏེ་རྒྱོབ་བེ་ཅི་ཟེར་ཅེན་ད། ཁ་ཏང་མན་པ་ཨི་ཟུ་ཁ་ཅིག་རྒྱབ་སེ་ཁྱོང་ཨེ། དེ་ནས་ཀུ་ལེ་ཡོང་དེ་ཀ་འདྲེ་ལེན། ཨི་ཀ་ནས་ཕར་ལ་བི་ཌི་ཡོ་ནོ་ནས་རྒྱབ་སེ་ཁྱོང་ཅེན་ཡ་ལེ། ཁོ་མ་ནས་ཨ་རྒན་ལ་ལེབ་ཚར་ཏེ་འདུག་ཨི་སྐོར་ལ་ཉེ་ཞ་ཨི་ཟུག་ཞིག་ཞུ་ན་ཡ་ལེ། དག་ས་ཨི་ཀ་གོ་མ་མཁར་ཡོད་ད་ནི་མ་ཧིས་ཊི་རྒྱ་ལེ་སྟན་པོ་པ་ཏ་མི་རུག་པ་ཨིན་ན་ང་ཏ་མི་ངན་མེ་མི་ཡོང་ལ་དྲིན་ལ་མིང་པོ་ལ་ད་སྟང་ལ་མཁར་ཟེར་འདུག་ཡ་ལེ། དེ་ད་ཏན་ཏན་ནི་ནོག་དེ་ཟ་ནི་རྒྱལ་པོ་རྒྱལ་མོ་ཡོད་ཟ་ནི་རྒྱལ་མོ་མ་ཨི་ཟུག་ཡོད་ཀྱག་ཟེར་འདུག་ཡ་ལེ། ཅི་ཟེར་ཅེན་ད་སི་མར་ཊི་ས་མཇ་དར། ཐེར་ཅིག་ཅི་སོང་སྐྱག་ལོ་དུཤ་མན་བར་ཆ་ཟ་ནི་པུ་ར་ར་ཤན་ཚར་ཀྱག་པ་ལེ། ཚར་པ་སང་ད་ཁོ་ལག་ཅིག་རུ་ཆེ་ཞིག་མ་ནི་ཕེག་ཉུང་ཅིག་མ་ནི་པད་མ་ལུས་ཀྱག་ལོ་ཡ་ལེ། དེ་ཟ་ནི་རྒྱ་མེ་ཅི་ཅོས་ཀྱག་ལོ་ཟེར་ན། དེ་ཁོ་ལག་པོ་ད་ཟོས་བཏང་ན་ཟོས་སི་སྟིང་ནེ་ཚར་པ་སང་དེ་ནི་དུཤ་མན་ཀུན་ཁ་ཐོག་ཡོང་སྟེ་ཡོང་ཅེ་ནོག་པ་ལེ། ད་རང་ཡོང་ལ་ར་ཤན་ཚར་ཅོ་ཟེར་ཏེ། མ་ནེ་རྡེག་ཚུགས་པ་སྲུང་སེ་འདུག་ཀྱག་ལོ་ཡ་ལེ། རྒྱབ་ཏག་ཡོང་ལ་ར་ཤན་མི་ཚར་ར་ཤན་ཚར་ན་ཡོ་ག་བབས་དགོས་སེ་ཀྱག་པ་ལེ། རྒྱ་མེ་ཅི་ཅོས་ཀྱག་ལོ། ཁོ་ལག་ཆེན་མོ་རུས་ཀྱག་ལོ་ཡ་ལེ། དེ་ལུས་ཀ་ནེ་ཕེ་ལ་ རུས་ཏེ་ནང་ཀ་ཇའི་ཀ་དུཤ་མན་ཡོད་ཏེ་ཇའི་ཀ་ཁོ་ལག་པོ་ཕངས་སང་སྐྱག་ལོ་ཡ་ལེ། སོང་པ་སང་དུཤ་མན་ངུན་ནེ་བསམ་སྐྱག་ལོ་ཨི་ངུན་ལ་ར་ཤན་ཅི་ཚར་རེ་ནི་ངུན་ནེ་ཐེ་པ་ཡོད་ཏེ་ནེ་ད་ཁར་ཇི་ཕངས་འདུག་ཟེར་ཏེ་ཏེ་ནེ་དུཤ་མན་ངུན་ལོག་སེ་སོང་སྐྱག་ཟེར་ཏེ་ཤད་འདུག་ཡ་ལེ། སོང་པ་སང་དུཤ་མན་ངུན་ལོག་སེ་སོང་པ་ཏེ་ནེ་སྟིང་ནེ་ཡང་ཁོང་ར་ཤན་ཁྱོང་ང་སོང་སྐྱག་ཟེར་འདུག་ཡ་ལེ། མ་ཧིས་ཊི་རི་མ་མང་པོ་ཤེས་ས་མེད་ཡ་ལེ། ང་ཏང་མི་ངན་མེ་མི་ངུན་ནེ་འོ་ཙོག་རིག་ཤད་འདུག་པ་ཡ་གཟིགས་སང་ལེ། ཨི་ཡོག་ནེ་ཡ་ལེ་ཁོ་ན་ཀ་འདུག་སྟེ་ཡོད་པ་ལེ། ཨི་ནེ་གཟིགས་སང་ལེ། ཨི་ནེ་ཕ་ལ་གཟིགས་ཏེ་འདུག་ལེ། ཨི་ནེ་གཟིགས་ཏེ་ཨི་ནེ་ནང་ལྕུ་ཅོང་ཡིག་ད་ཨི་ནེ་ཀ་འདུག་ཡ་ལེ། ལྕུ་ཅོང་ཡིག་ཀ་ཇའི་ཀ་ང་འདུག་སྟེ་ཡོད། ཨི་ཐིལ་ནེ་ཡང་འདུག་ཡ་ལེ། སོང་ཡ་ལེ། ཨི་ཨ་བ་ཆོའི་རི་རྒྱབ་ནེ་ཡང་ཀྱག་ཡུ་ད་རུང་ཡོག་ག་འདུག་ཡ་ལེ། ཨི་ཚང་མ་ཡིན་ནོག་ཡ་ལེ་ཞིག་ཀན་ནང་། ཨི་ནེ་འདུག་ལེ། ཨི་ནེ་ཏེ་ནེ་ཨི་ཐེ་ཏེ་ཨི་ཚང་མ་ཨི་ནེ་སྤྱི་ན་ནི་མ་ནི་ཨི་ནེ་ཀ་10 20 30 50 ནང་50ད་ང་རང་འདུག་སེ་ཀ་འདུག་ཡ་ལེ། ཏེ་ནེ་ཡུ་ད་རུང་ཕེད་པོའང་མ་ནོག་ཡ་ལེ། ཨི་ནེ་ཕ་ལ་པུ་ར་ཞིག་ཏེ་འདུག་ཡ་ལེ་ནང་། ཏེ་ནེ་མེན་ཆེན་མོ་ཁྱེར་ཏེ་ནང་ཨ་སྟོད་པོ་འདུག་ཡ་ལེ། པ་སང་ཡང་ལན་ཅིག་ཞག་ཅིག་ཡོང་དགོས་སོག་ཡ་ལེ། དག་ས་ནོར་སྡེ་ནང་བདེ་ཆེན་ངལ་པ་སང་མ་ནི་ཁ་ཐོག་ཚག་པ་ད་ཁོང་ནི་ཡོང་ཨང་མི་ཡ་ནོག་ཡ་ལེ། ང་རང་ཁྲོ་པ་རིག་ནང་པོ་ནང་རེ་རེ་ལྟས་ཏེ་ཙམ་ཊོ་ཊལ་ནང་འདུག་པུ་ར་ཌི་ཊེལ་ཐིང་སེ་འོ་ནི་རྡིབ་སེ་འདུག་ཡ་ལེ། གཟིགས། ཅི་འདུག་ནོར་ཏེ། སི་ཏོང་སི་ཚོར་ར་ནོར་ཏེ། ཏེ་རིང་ཏེ་རིང་ཏང་ར། ཟུན་མ་དང་། དམན། ཏེ་ཏེ། ཚོར་ཆོག་ག་ནི་ཚོར་ནོག་དམན་དང་ག་དམན་མི་ཚོར། Let's go. ཨི་ཀ་ཡ། ཚང་མ་ཡ། ཕ་ལན་ཀིས་དང་ད་བི་ཌིའོ་བན་ཅོ་ནོག་པ། ཕ་ལན་ཀིས་དང་། གུཌ་བའི་ཟེར། བའི། ཨི་ཀ་བའི་ཟེར་བི་ཌིའོ་ན་ཟེར། བའི། བའི། ཕ་ལན་ཀིས་དང་། སི་ཡུ་ཟེར་ད་སི་ཡུ། སི་ཡུ། ཡ་དུར། ནོར་ཏེ། བའི་ཕ་ལན་ཀིས་དང་ཕ་ལན་ཀིས། Good, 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 good. Good boy. ཡ་འགྲིག་ད་གུཌ་ཅང་ད་གུཌ་ཅང་། I love this. I love this. I love this. I love, I love this. I love this. Okay. འགྲོ་རང་ད། ཀུ་ལེ་ཀུ་ལེ་རྒྱལ་ནོ། ཀུ་ལེ་འགྲོ་ལེ་ཁོ་བང་བང་དུ། མི་རེ། ཡུ་སྟང་འོན་ཏེ་ཟ་ནེ་འུར་ཀྱག་ཟེར་མི། ཨ་ནི་སྟེ་ཞེས་སོགས་མི་རེ། ཨ་ཚང་མ་སྟེ་ཞེས་ཟེར་ནོག་ཡ། ཨི་ཚང་མ་ནོག་ཡ། ཨིན་ཏོ་དང་། ཡུ་ཨ་ཀ་རྫིང་མོ་ཆ་ཟེར་ནི་ཡ་རེ་ཡི། རེ་ཡི་ཡ། རེ་ཡི་ཅབ་ཏྲ་ག་ཕོག་ཁན་མ་ནོག་རེ་ཡི་མལ་ཅབ་དེ། Nine, three, go. Nine, three, go. ཀུ་ལེ་ཀུ་ལེ་ཀུ་ལེ། Nine, three, go. ཀུ་ལེ་རྒྱལ་ནོག་མ་མ་སིང་ཟེར། མ་མ་ཝེཊ་ཟེར། ཀུ་ལེ་ཀུ་ལེ། ཝ་ཝ། ཅི་ཟེར། མ་སིང་ཟེར། I love this ཟེར། I love this ཟེར་མེ། དེ་རེ་མ་ནོ། I love this. Oh, oh, oh. I love this ཟེར། I love this ཟེར། ཟེར། ག་རི་ཀ་རེ། ད་ནོར་སྡེ་ངལ་ཏིག་སོང་ཡ་ལེ། ལེབ་ཀི་ཡིན་ལེ་དེ་ནང་ད་ཁུར་ལོ། ག་རི་ཀ་རེ་ཟེར། ཀུ་ཅོ་དང་ག་རི་ཀ་རེ་ཧ་ལ། ག་རི་ཀ་རེ་ནོར་སྡེ། ག་རི་ཀ་རེ་ག་རི་ཀ་རེ་ཟེར་ཏེ་ན་ལེ། ད་ལེབ་ཀྱི་ནི་ཡ་ལེ། ཨ་ན་རི་ཀ་ནི་ཙ་པིག་ཞིག་སོང་ཟེར་ན་ག་རི་ཡོད་ཡ་ལེ། ཡ་ག་རི་ན་ཧའི་ཟེར། ག་རི་ན་ཅབ་ལེབ་ཡ་ལེ། བེ་ཊི་རི་1% འདུག། སུའིཆ་ཨོཕ་ཆ་ཀི་འདུག་ཡ་ལེ། ནོར་དེ་བའི་ཟེར། ཧའི་ཟེར། བའི་ཟེར་བའི་ཟེར། བའི་ཟེར་དེ་ནི་བའི་ཟེར། སྟུར་བུ་ལེ་ཨ་རེ་ཀ་ནི་ཕ་ལ་ནོར་དེ་ཁུར་དགོས་ཡ་ལེ། བེ་ཊི་རི་ནི་1% འདུག། ཁོ་རང་བན་ཆ་ཆོད་དེ་ཡ་ལེ་རག་ས། ནོར་དེ་བའི་ཟེར་ནོར་དེ་བའི་ཟེར་བའི་ཟེར་ནོར་དེ་ནོར་དེ། ཁ་ཏེ་ལུས་ཡ་ལེ་ང་ཞ། པ་ད་ཅི་ནོར་དེ། ག་རི་ཨི་ཟུག་ཅོས་ཏོག་པ་ལེ། བེ་ཊི་རི་ལའིཊ་པོ་ཨོན་ཅོས་སེ་བོར་ཏོག་ནོར་དེ་ཡ་ལེ། དེ་ནས་མ་ནེ་མ་ནེ་མ་ཐོབ་པ་ཁྲོ་པ་རི་ཕོན་ནང་ཉིས་ཀའི་སུའིཆ་ཨོཕ་སོང་ཡ་ལེ། ངའི་ཁྲོ་པ་བ་སི་མེ་ནོ། ཟ་ཡི་དུལ་ཟེར་ཕ་རེ་ཁོན་ཉིས་ཡོང་ཟེར་ཡ་ལེ། སྟོ་བ་སང་ཙ་པིག་རྒན་རེ་ཨི་ཀ་ཇིབ་སི་མ་ནེ་ལེ་བ་མེད་པ་ཡ་ལེ། ཇིབ་སི་ནང་ཅི་ལོ། 4x4 ག་རི་མ་ནེ། ལོ་བར་ཀྱ་ཊྲག་ཊར་རེ་ཨི་ཀ་ལ་ཁོན་ལ་ཐོང་ཅེས་སི་བེ་ཨི་ཀ་ང་ཞེ་མེག་བཏང་སྤིན་ཡ་ལེ། ཕོན་ངེ་ཏོ་ད་ཅི་སུའིཆ་ཨོཕ་སོང་ཡ་ལེ། དེ་ཅེ་ནེ་ཏོའང་སུའིཆ་ཨོཕ་སོང་། དེ་ནེ་ཅབ་ཁོང་ལ་ལོན་བོ་ཟེར་ཏེ་ནང་ག་འདྲ་སོང་ཡ་ལེ། སྡིག་པ་རེ་ཁོན་མིན་ནང་། ཅོག་ལམ་སར་ཆུ་ཤོད་ནེ་ག་ནེ་ན་ཡོང་ཟེར་ལེ་ག་རི་ཆུ་ཏེ། བེ་ཊི་རི་ཁྱོངས་སེ། ནོར་དེ། ང་ཞ་རི་ཡ་ཆ་ཟ་ནེ་ནོར་དེ་ཟུག་པོ། པུ་ར་བེ་ཊི་རི་ཨོན་ཅོས་སེ་བོར་ཏང་སོང་ནོར་དེ། ཨི་ཚུགས་པ་རིལ་སི་ནི་ཡ། དེ་ནེ་ཨི་རེ་ཀ་ཡང་ཇ་ཊ་ཀེ་གེ་ན་བན་སོང་། དེ་སྟིང་ནེ་ནི་མ་ནེ་མ་ནེ། ནོར་དེ་ཉིད་ལ་སོང་བ་དེ་མ་ནེ་ཡ། ད་མ་ནེ་ཕོན་སུའིཆ་ཨོཕ་སོང་མེད་ན་ནི་འགྲུལ་ཡོང་ཅོད་པིན། ད་པ་ངེ་ཏོ་ད་ཅི་སུའིཆ་ཨོཕ་སོང་། དེ་ཅི་ནེ་དོ་1%། ནོ། ལའིཊ་དང་། ཡ་ཏོང་། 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 ཡ་མང་སེ། ཆུ་བིང་འདུག་པ། ཕིང་གོ་ཤེས་མ། དན་དེ་ཀ་ཕོན་སུའིཆ་ཨོཕ་སོང་། ཅབ་ཕོན་ན་ཏེ་སྟིང་ནེ་སུའིཆ་ཨོཕ་སོང་། མགྱོགས་པ་ཕོན་པོ་སོང་སྟེ། མེད་པིན་ན། ཡ། ཡོ། ཤིང་ཡ། ཡ། མང་སོ་བ། ཅ་བི་མེད་ལ་ག་ནུ། ཅ་བི། ཅ་བི་ཡོད་ཏིག་མེད་ཟེར་དུ་ད། ཁོ་མ་ནི་སི་ཊར་ཊ་མ་ཆ་ན་ག་རི་བོར་ཆ་ནང་ཏིག་པ། ག་རི་བོར་ཏེ་ས་མི་ས་བ་ཆེ་ཆེ། ད་ཡུ་ཀྲོ་སོ་ཡང་། ད་པ་ལ་ཤི་དོ་སོ་སང་། ཀར་ཁ་ར་སུ། མ་ཏང་ན་འགྲིག་ཟེར་ག་འཇུ་འདུག་ཡ། བོར་ཏོང་སོ། ཆུ་ནོ་ཀོ། དེ་སྐལ་བཟང་ལས་བེ་ཊི་རི་བཅོ་བཏང་སེ་ནི་སྣ་ཚོགས་ཤིག་ཉན་ན་ཞུ་འདུག་པ། ཡུ་ཀོ་སེ་མེད་པེ་ནེ། ཡུ་ཀོ་སེ། ད་ང་ནི་ཨ་ན་འདུག་སེ་པི་ནེ། ཀེ་རམ་སེ་ན། ད་ཟེ་ཅབ་ཕོན་བཏང་སེ་སུའིཆ་ཨོཕ་སོང་ལ་ང་ཕོན་བཏང་བཅུག་པ་དེ་ང་ལ། ཡ་ཏོང་ཀ་ར་སེ་ལེབ་ཏོང་ཡོང་དོ་ཏོ་སོང་། མ་ངའི་ཕོན་སུའིཆ་ཨོཕ་སོང་ཟེར་ནོག་པ། ཟེ་དུ་རའི་ནམ་བར་བ་སི་མེད་ན་སུའི་ནམ་བར་ངེ་ལ་ཡོད་མེད་སུའིཆ་ཨོཕ་སོང་པ། ཨ་ཆ། དེ་ཅི་ནི་དེ་ག་ནི་ནམ་བར་ཡོད་མཁན་དེ་ག་ནི་པ་འཇིགས་མེད་ལ་ང་ཅི་ཡ་ཅི་ཡི་བུ་ཚ་མེད། དེ་ན་ཁོ་དེ་ག་འདྲ་འདྲ་རང་། ཧ། མ་མོ་སི་ཅང་། ཡ། མ་ནི་ང་ཅི་ག་རི་བོར་ཆ། ཡ་ད་ག་རི་སི་ཊར་ཊ་མ་ཆ་ལོག་སོང་སྟེ་ང་མོ་ནི་ན་ཡོད། Thank you, thank you, sir. Thank you, sir. Thank you, sir. ཡ་ཐེང་ཀིའུ། ཡ་ཐེང་ཀིའུ་རེད། ག་རི་ཀུ་ན་པེ་ཆ་རུག་ཡ་ལེ་བཟོ་ཏེ་ན་ལེ་པེ། དག་ས་ནོར་ལེ་ཉིད་ལ་སོང་། ཧྲན་ཏེ་ངལ་ཏེ་རག་ལེ་ཡ་ལེ། གོང་ཟན་བོ་ཟོས་ཏེ་ད་ཉིད་དེ་འདི་ནི་ག་རི་ནས་ན་ཐོ་རེ་ཡང་ཆ་ཅེས་ཡ་ལེ། ཅི་ཟེར་ན་མོན་ཆུ་རུག་པ་ལེ་ཡང་ག་རི་ཕངས་སེ་ནང་འགྲུལ་ཏེ་ཡོང་ན་མ་ནེ་ཙ་པིག་ཡུལ་ལེ་སང་ཙ་པིག་གྱེན་རེ་ཡང་སོང་པ་ལ་རོག་བ་རོག་ཡང་ནོན་འདི་ག་ཕོན་གཉིས་ཀའི་སུའིཆ་ཨོཕ་སོང་ལའིཊ་ཡང་མེད་པ་སང་དཀགས་པོ་ཆ་ཅེས་རག་བསམ་ཡ་ལེ། མ་ག་ལཱསྚ་ 1% ན་ཁྲོ་པ་ཀོན་ཊེཀ་མ་སོང་སྤིན་ན་འགྲུལ་ལེ་ཡོང་སེ་མ་ནེ་ཅ་ར་མེད་པིན་ཡ་ལེ། དེའོ་ཅབ་ཁོ་ཀོན་ཊེཀ་སོང་སེ་ནང་ལོན་པོ་ཅིག་ཟེར་ཏེ་ཕོན་སུའིཆ་ཨོཕ་སོང་མ་གར་ཁམས་སངས་སོང་ཡ་ལེ། ཅི་ཟེར་ན་ཁོ་ཕོན་ཆ་ཆ་ཀ་ཟུའང་ལེབ་བེ་ནོག་ཟེར་པ་ཡ་ལེ། ཏེ་ནེ་ཁོང་ཅབ་ལེབ་པ་སང་ཁོང་ནེ་ཕོན་ནེ་ཀ་ནེ་ངས་བི་ཌིའོ་ཅོ་ཅེས་ཤུ་རུ་ཅོས་པིན་ཡ་ལེ། ད་བ་ཀི་བི་ཌིའོ་ཁ་ཅིག་ངས་ཁོང་ནེ་ཁྲོ་པའི་ཕོན་ནེ་ཀ་ནེ་ཅོས་པིན། ཅི་ཟེར་ན་ང་ཅ་རང་ཏོ་སུའིཆ་ཨོཕ་སོང་པ་སང་ད་སྟིང་མ་ནེ་པ་ཝར་བེང་ཅིག་ཁུར་ཅེས་མ་ཟ་རུ་རི་འདུག་ཡ་ལེ། ཅི་ཟེར་ན་ཕོན་གུན་ནེ་ཙོ་སུའིཆ་ཨོཕ་ཆ་ན། ད་མཚན་ལ་ཨིན་ནེ་ཀ་ཕངས་སེ་ཆ་གོས་ཡ་ལེ། ད་དེ་རིང་ཡང་ང་ཞེ་ཡུལ་ལ་ལཱསྚ་ཅོ་ཁན་ཡ་ལེ། མུན་ཤི་ང་ངན་ལ་ཤེས་ཟེར་པིན། ཏེ་ནེ་ཅིག་ཅིག་པོ་ག་རི་ཡོད་ཁན་བོ་ཡ་ལེ་ཀར་གིལ་ནེ་ཨིན་ལོ་ཡ་ལེ། ཁོང་མདང་རང་ང་རི་ཡ་ཆ་ཟེར་ཡ་ནེ་ཀ་ལཱསྚ་ཅོ་སེ་ཀ་ཐུག་ཡ་ལེ། མདང་རང་ཤེས་ཁན་གྱུས་ཏེ་ནེ་དེ་རིང་ཅབ་ཁོང་ཡ་ཏོ་ཡོང་ཟེར་ལེ། མདང་གོར་སམ་ཟེར་ཏེ་ཟེར་པིན་ཏེ་ཏེ་ཁོང་སོང་ཚར་ཏོག་ཡ་ལེ། ད་སྡིག་པ་རི་ཁོང་ཧྲ་རི་ཡོང་ཟེར་ཡ་ཏོ་ཨི་ཀ་ག་རི་ཕིང་ཡ་ལེ། མདང་མ་ནེ་སྟཱརཊ་མ་ཆ་ཨིན་ནེ་ཀ་ཕངས་སེ་ཆ་གོས་ཟེར། ནོར་དེ་ཡང་མདང་ཉིད་ལ་སོང་སྟེ་ཡ་ལེ། ནོར་དེ་ག་རི་ཅི་སོང་མདང་། ཞིག་ག་ལེ། ཧ་ལེ། སྟཱརཊ་མ་སོང་ཧ་ལེ། མ་ཆ་སྟཱརཊ་ཆ་མི་རུག་ག་ལེ། ཡི་ཀུ་ལིག་སུན། ཀུ་ལིག་མ་ཕང་། ཀུ་ལིག་ཕང་མ་ཕང་ཨེ། ཨོ་ཀེ། ཨ་ཞང་ལེ་ཡོང་ས་ལེ། ཨི་ཀ་ལ་དོ་ཨར་ཀྱ་གྱེན་ལ་ཊྲག་ཊར་ཆ་ནོག་པ་ཡ་ལེ། ཊྲག་ཊར་ནང་ཇིབ་སི་མ་ནེ་ཡང་ཐ་ར་མ་ནོག་ཡ་ལེ། ཁོང་ནེ་ག་རི་ད་ཨི་ཀ་ལེབ་ལེ། ད་ནོར་དེ། ཡ་ད་འགྲིག་ཡ་ལེ། ཅ་ལོ་ནོར་དེ། Let's go ཟང་། Go ཟང་། Go ཟང་། Go ཟང་། ཐེང་ཀྱུ་ཟེར་སེ་ན་ཞང་ལེ། ཐེང་ཀྱུ། ཧ། ཡེས་ཟེར་མེ། Yes. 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 ང་ཞེ་ག་རི་བིང་ང་ལ། ཡེས་ཟེར། ཡེས། ཧ། ད་ང་ཞེ་ཅབ་ག་རི་བིང་སྟེ་མེན་ཀ་ཀ་ག་རི་ནོར་མལ་ག་རི་ཡོང་ལེ་བེ་ཏེ་ཀ་ཅབ་ལེབ་ཏེ་ཡ་ལེ། ད་1% སུ་ཇོབ་ཆ་ནོག་བསམ་སེ་གུད་པ་ཡག་པོ་ཟེར་དང་ཅི་མ་ན་ལེ་མ་ནེ་ང་ཞེ་ཡི་ཇ་གེ་ཀ་ཁབ་ཡོད་ག་རི་ཡོད་ཅི་མ་ནེ་ནོར་དེ་ཡོད་ཅི་མ་ལེ་ཏེ་ཅི་ན་ནོར་དེ་ཏེ་ན་ད་པ་ཡོང་འགྲོ་ལེ་ཅི་ན་ཏེ་ཟེར་ལེ་མུན་དིག་སོང་པ་སང་མ་ནེ་མ་ནེ་ཨེག་དམ་མུན་དེ་ན་མ་ན་ག་རི་ཅི་ཏེ་ལེབ་ཟེར་ལེ། སོང་པ་སང་ཁོང་ནེ་ཡ་ཏོང་ཁོང་ད་ཨིན་ན་ཟེར་ང་ཞེ་ཁང་པ་སོ་སོ་འདུག་ཅེས་མ་ནེ་ཕེ་མི་ལི་ཙོགས་ཅིག་ཅིག་ཙོགས་ཡོད་ཡ་ལེ། ཧ་མེ་ཤ་ལེབ་ཨིན་འདུག་ཅི་ཡག་ཏོ་ཞིག་དགོས་ན་ནམ་ཅིག་ཅིག་སཔོར་ཊ་རིག་དགོས་ན་ཧ་མེ་ཤ་ཏ་ཡར་ཡོད་ཀྱག་ཡ་ལེ། མ་ཡོང་ཅ་མ་ལེ་ཁ་ཅིག་ཡང་ལའིཕ་ནང་ང་ཏང་མང་སེ་ཀློས་ཡོད་ཁན་ཡོང་ཅ་མ་ལེ། ཅིག་ན་ཅིག་གི་ཕེ་ཅིག་ཅོ་ན་ཏ་ཡར་ཡོད་ཁན་སོང་པ་སང་ཏེ་ཙོགས་ཤིག་ཨིན་ཡ་ལེ། པུ་ར་ཕེ་མི་ལི་ཚང་མ་རྒྱལ་ལ་ཅོས་སེ་ང་ཤེས་ཁོང་ནེ་བི་ཌིའོ་ཕེ་མི་ལི་ངའི་བི་ཌིའོ་ཚང་མ་ཁོང་ནེ་གཟིགས་སེ་དེ་ཧ་ལེ་སོང་པ་སང་ཁོང་ལ་ངས་ཐུགས་རྗེ་ཆེ་ཞུ། དེ་ན་ཚོ་ལའིཕ་ན་ཡ་ཏོ་ཅོ་ཁན་ང་ཏང་མང་པོ་ཡོད་ཀྱག་པ་ལེ། སོང་པ་སང་ནམ་ཞིག་སུ་ཞིག་ཡ་ཏོ་ཅོ་ན་ང་ཏང་ཊའིམ་ཐོབ་ན་འོ་དེ་ཀུན་ལ་ཡ་ཏོ་ཅོ་ཅེས་སི་སྐབས་ཧ་མེ་ཤ་ཏ་ཡར་འདུག་ན་ཅིག་ན་ཅིག་ལ་ཡ་ཏོ་ཅོ་སེ་སྐྱིད་པོ་ནོག་པ་ཡ་ལེ། ད་ང་ཞ་ཨི་ཀ་ནེ་ཁམ་པ་སྟོད་པ་ཡུལ་སྟཱར་ཊ་ནོག་ཡ་ལེ། ཁྱིམ་མཚེས་པ་ནོ་ནོ་ཡ་ལེ། ཨ་རེ་བན་ཇི་ཅུ་ཁོ་མཉམ་པོ་བན་ཇ་ཁོ་མགྱོགས་པ་སོང་སྟངས་ཏོག་ཡ་ལེ། དེ་མ་ནེ་ཁོ་ཡོད་ན་ཁོའི་ཕོན་ནི་ཀ་ནེ་ཕོན་བཏང་སེ་ཁོང་སྐུ་ཊི་བའིག་ཅིག་ཨིན་ན་སྐུ་ཊི་ཁྱེར་ཏེ་ཡོང་ཟེར་ཡ་ལེ། སོང་པ་སང་ཁོ་སོང་སྟངས་པ་སང་མ་པྲོབ་ལེམ་སོང་ཡ་ལེ། དག་ས་ང་མོ་ཐུག་པ་དང་ནི་ང་ཞ་ཁ་ཏེ་འདུག་ཟེར་པ་ཡ་ལེ། ཤད་པིན་སི་ཊོ་རི་པུ་ར་ལེ། ནོར་དེ། Yes sir, yes. Yes. ད་ང་ཏང་ལེབ་པ་ལེ། ལེབ་ག་རི་ཅིག་སོང་། སོང་། ཡེས་ཟེར་ད། བའི་བའི་ཟེར་ད། ཨི་ཟུག་བའི་བའི་ཅོ་སོང་། བའི་བའི་ཅོ་སོང་། ཅོ་ནེ།